ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་ཡོད་མཁན་ནི་བཀའ་དྲིན་ཅན་ནི་དགེ་བའི་བཤེས་གཉེན་ལྷན་རྒྱས་དང་ཆོས་གྲོགས་ལྷན་རྒྱས་ཚང་མ་ཇུ་ལེ་ཞུ་ཡིན། དེ་རིང་འི་ཁ་དམིགས་བསལ་ལི་དྲི་བ་སལ་ལ་མཛད་མཁན་ཨ་ཞང་ཚེ་རིང་དོན་གྲུབ་ལེ། ཉེ་རང་དུས་རྒྱུན་དུ་ནང་པའི་ཆོས་སྐུལ་ཚོགས་པའི་ནང་ང་མ་ཁག་ཆེན་མོ་ནས་ན་མཛད་མཁན་ཅིག་ཡིན་པིན། ཤོད་པ་སང་ན་ཉེ་རང་དེ་རིང་དྲི་བ་བོ་ཁྱེར་ཏེ་ན་བདེན་པ་མ་དྲི་བ་ཁག་ཆེན་མོ་ནང་ནས་དྲི་བ་ཁག་ཆེན་ནས་ནོག། ག་ཟུག་གི་ད་ང་ཏང་འི་ཆོས་སྐུལ་ཚོགས་པར་བརྒྱུད་དེ་དུས་མེད་དེ་ཅིག་ནང་དུས་ཕིངས་ཏེ་མ་ཙམ་ཉན་ཅི་ཉན་བརྩོན་འགྲུས་བཅོས་ཏེ་ཀ་བོ་ང་ཏང་མི་ཞིག་ག་ཕན་ཐོགས་ཡིན་ན་བསམ་སྟེ། དེ་ཟུག་གི་ང་ཏང་དགེ་བའི་བཤེས་གཉེན་ཀུན་ནི་གསུང་ཆོས་མ་མང་པོ་སལ་ལ་མཛད་དེ་ནོག། ངས་དེ་ནས་འི་ཁ་ནས་བཤད་མཁན་པོ་ཀོ་དེ་ནང་ནས་ཟུར་རེ་ནང་ནས་ཟུར་རུ་ཆུང་ཅིག་གི་ནོག་ཡ། དེ་ནང་ནས་དོན་དག་མང་པོ་ཞིག་ག་ག་ཟུག་ང་ཏང་དཔེ་ཆ་བདེ་མོ་ཅོས་སེ་ལྟ་ཅང་ཆ་མི་ནུག། དེ་བའི་ཁ་ནས་དོན་དག་རྒྱལ་ལ་ཞིག་གི་བབས་ས་འགྲོ་མང་ཁྱ་རིག་པོ་དོན་དག་དེ་ནས་ཁ་ཐིག་ཡ་མེད་འགྲོ། ཡིན་ནའང་ད་ན་ཡིན་ནའང་དགེ་བའི་བཤེས་གཉེན་མང་པོས་གསུང་ཆོས་མ་གཏིང་ཟབ་པའི་ནང་རྒྱ་ཆེན་མོའི་གདན་ལ་གསུང་བ་མཛད་པ་སང་དེ་ཀུན་ལ་ཉེ་ཞ་རང་ངོས་ནས་བདེན་པའི་རང་མ་ཐུགས་བརྩོན་མཛད་དེ་ཐུགས་སྣང་མཛད་མཁན་པའི་ཞག་སེ་དེ་རིང་འི་ཙོགས་དྲི་བ་མ་ཁག་ཆེན་མོ་ཆེན་མོ་སལ་ཅེས་སི་གནས་སྟངས་ཅིག་ག་སླེབས་སེ་ཡིན་ཅི་འདུག་བསམ་རག། དེ་སོང་པ་སང་མ་སྐྱིད་པོ་ཡོངས། མ་སེམས་པ་ཐད་པོ་སོང་། ག་ཟུག་གི་ང་ཏང་མི་བརྒྱ་ཐོག་ནས་བཅུ་བཅོ་ལྔ་ཙོགས་ཤིག་ཡོང་ན་འགྲིག་སེ་ནོག། དེ་ནས་ཉེ་རང་ཙོགས་བདེན་པའི་རང་མ་འི་ཙོགས་དྲི་བ་ག་དུས་པའི་ཀ་དྲི་བ་ཡོང་དགོས་ཤིན་དེ་ན་དུས་པའི་ཀ་དྲི་བ་སལ་ལ་མཛད་མཁན་མ་མང་པོ་ཡོད་པིན། ཉེ་ཞ་བུ་མོ་ནི་ནང་ནས་འདུག་པིན། ཡ་དེ་ནས་མི་སྐྱ་བུ་ཚ་བོ་ནི་ནང་ནས་འདུག་པིན། གཞོན་གཞོན་ཀུན་ནི་ནང་ནས་འདུག། མ་ཐད་པོ་རག། བདེན་པ་འི་ཙོགས་ཤིག་གི་ནང་ན་ཚ་ཅིག་ཁ་སླེབས་པ་ན་ང་ཏང་ཆོས་སྐུལ་ཚོགས་པ་བོ་ཀ་བཀྲ་ཤིས་དབང་རྒྱལ་ལེ་གཙོ་བོ་ཅོས་སེ་ཚོགས་མི་ལས་བྱེད་པ་ཕོ་མོ་ཚང་མས་དཔུང་རིག་ཅོས་སེ་འི་ང་ཏང་དྲ་རྒྱ་བོ་བཀོལ་མཁན་བོ་གོ་ཆོད་དེ་ནོག་བསམ་མ་རག། གཞན་མེད་ན་ང་ཏང་ལོ་མང་པོའི་ནང་དཔེ་ཆ་མང་པོ་ཁྲིད་དེ་ནོག། དེ་ནང་ང་ད་རུང་ཡིན་ན་ང་ཏང་དེ་ཉི་མ་རེ་རེ་ནང་ཁོ་ཞག་པོ་ཅི་འདུག་རང་ཟེར་ཅེས་ཤིག་ནང་། དེ་ནས་འི་བོ་དགེ་བ་ཡིན་ནོག་ག་འི་བོ་སྡིག་པ་ཡིན་ནོག་ག་ཟེར་ཅེས་ཤིག་ནང་། དེ་ནས་འི་བོ་མ་ཎི་བཏོན་ན་ཙམ་ཞིག་དགེ་བ་ཡོད་ཀྱག་ཟེར་མཁན་ཙོགས། དེ་ཙོགས་སི་དྲི་བ་ཞིག་གི་ནང་ང་འདུག་ཅེས་ཅན་མེན་ནོག་བསམ་མ་རག། དེ་རིང་ང་ཏང་དེ་རིང་འི་ཙམ་ལོ་མང་པོ་ཞིག་གི་ནང་དཔེ་ཆ་ཁྲིད་དེ་ནོག། ཁྲིད་མཁན་ནི་ཉེ་ཞ་ཞུ་མཁན་ནི་ཞུས་ཏེ་ནོག། སོང་པ་སང་ན་ང་ཏང་འི་ཙོགས་སི་གནས་སྟངས་ཅིག་ཁ་འི་ཙོགས་སི་ན་ཚ་ཅིག་ཁ་སླེབས་སེ་དྲི་བ་བཏང་དགོས་ཤེས་པོ་འོས་པ་ཡོད་པིན་བསམ་མ་རག་ཧ་ལ་ལེ། སོང་པ་ངས་ཐད་པོ་ན་མཉམ་པོ་ཉེ་རང་དེ་ཞུ་ཉན་རག། མཉམ་པོ་ནས་ཉེ་རང་དྲི་བ་དེ་བོ་སལ་ལ་མཛད་དེ་རག། དེ་རིང་ང་ཏང་ཤེས་རབ་བི་སྐོར་ལ་གསུངས་སེ་ཁྱེར་ན་མཉམ་པོ་ཤེས་རབ་པོ་ལ་སྣ་ཁ་གསུམ་ཕེ་ཀྱག། འཇིག་རྟེན་པའི་ཤེས་རབ། འཇིག་རྟེན་ལས་འདས་པ་མན་པའི་ཤེས་རབ། འཇིག་རྟེན་ལས་འདས་པ་ཆེན་པོའི་ཤེས་རབ་མོལ་ཏེ། དེའི་ནང་ནས་འཇིག་རྟེན་ལས་འདས་པ་མན་པའི་ཤེས་རབ་པོའི་ནང་ང་ཉན་ཐོས་སི་ཤེས་རབ་ཅིག་ཡོད་དེ་ནོག། ཀ་ཤེས་རབ་པོ་ཉན་ཐོས། དེ་ན་ཉན་ཐོས་དགྲ་བཅོམ་ཐོབ་མཁན་ནི་ཤེས་རབ་པོ་ནོག་ཧ་ལ་ལེ། དེ་བོ་དེ་ན་ང་ཏང་བདག་མེད་པ་ཟེར་མཁན་པོའི་ནང་ང་འབྲེལ་ཏེ་ཁྱོང་ན་མཉམ་པོ་དེ་ན་བདག་མེད་པ་བོ་ལ་གང་ཟག་གི་བདག་མེད་མཁན་ནང་ཆོས་ཀྱི་བདག་མེད་པ་ཟེར་ཏེ་སྣ་ཁ་གཉིས་འདུག་ག། ད་སོང་པ་སང་ནི་ཉེ་རང་ང་ཀ་བླ་མ་ཞིག་གི་ཞལ་རྒྱུན་ནི་ནང་ང་དེ་ནས་དེ་ཟུག་ཞིག་ཚོར་མོལ་ཏེ་རག། ཀ་བོ་ཉན་ཐོས་ཟེར་སང་དེ་ནས་ཉན་རང་དགྲ་བཅོམ་པའི་ཀ་བོ་ང་ཏང་ཆོས་ཀྱི་བདག་མེད་དེ་ནང་ནས་མང་ཉུང་ཅིག་གོ་ཧ་གོ་ནོག་ཟེར་མཁན་ཅིག་ཚོར་མོལ་ཏེ། དེ་བོ་གསལ་པོ་ཅོས་མོལ་ཏག། དེ་བོ་བདེན་པ་རང་ཡིན་ནོག། དེ་ནས་འི་ཕྱག་དཔེ་བོ་དམིགས་བསལ་ལས་ང་ཏང་ཨིན་ན་ཟུག་གི་ཉན་ཐོས་དང་རང་རྒྱལ་དགྲ་བཅོམ་མི་ཆོས་ཀྱི་བདག་མེད་རྟོགས་མོལ་མཁན་ཅིག་ཡང་ཕྱག་དཔེ་ཅིག་ཡོང་ནོག། ཆོས་ཀྱི་བདག་མེད་དེ་ཟུར་ཅིག་མ་ནས་མ་རྟོགས་མོལ་མཁན་ཅིག་ཡང་ཡོང་ནོག། དོན་དག་པོ་ཆོས་ཀྱི་བདག་མེད་ཆ་ཚང་ཧ་གོ་ཐུབ་པ་ཡོད་མོལ་མཁན་ནི་དཔེ་ཆ་ཁག་ཅིག་ཡོང་ནོག། དེ་ཙམ་ཆ་ཚང་གོ་ཐུབ་པ་མེད་ནོག། ཟུར་ཅིག་མ་ནས་གོ་ཐུབ་པ་མེད་མོལ་མཁན་ནི་ཁག་ཅིག་ཡོང་ནོག་ཧ་ལ་ལེ། སོང་པ་སང་ན་ད་དེ་ནང་ནས་ངས་ཁག་ཆེ་ཤོས་པོ་དེ་རིང་དེ་བོ་ཞུ། ཉན་ཐོས་དང་རང་རྒྱལ་དགྲ་བཅོམ་མི་ཆོས་ཀྱི་བདག་མེད་དེ་ཟུར་ཅིག་མ་ནས་ཧ་གོ་ཐུབ་པ་མེད་ཀྱག། ཡང་ན་ང་ཏང་མཐའ་བཞིའི་ནང་ནས་མཐའ་གཅིག་པོ་མ་ནས་ཁོས་ཧ་གོ་ཐུབ་པ་མེད་ཀྱག་ཧ་ལ་ལེ། ད་དེ་བོ་ལ་དེ་ནས་ལུང་ཅི་ཡོད་དེ་ནོག་ཞུ་ན། དེ་ནས་ག་ཟུག་ང་ཏང་སངས་རྒྱས་ཤཱཀྱ་ཐུབ་པའི་ རྣམ་སྤྲུལ་དཔལ་མགོན་འཕགས་པ་མགོན་པོ་ཀླུ་སྒྲུབ་ཨིན་ནོག། མགོན་པོ་ཀླུ་སྒྲུབ་པའི་རྣམ་སྤྲུལ་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་ཞུ་མཁན་པོ་ཨིན་ནོག། ཏེ་ནེ་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་ང་ཉན་ཐོས་ཀྱིས་ཀྱང་གནས་ལུགས་ཕྱོགས་གཅིག་རྟོགས་གསུངས་པ་མཛད་དེ་ནོག་ཡ་ལེ། དོན་དག་པོ་ཏེ་བོ་ནོག། ཉན་ཐོས་དང་རང་རྒྱལ་དགྲ་བཅོམ་པའང་ཁྱེར་ཏེ་ན་ཆོས་ཀྱི་བདག་མེད་དེ་ཟུར་ཅིག་རྟོགས་ཐུབ་པ་ནོག། ཟུར་ཅིག་ཧ་གོ་ཐུབ་པ་ནོག། ཀ་ཟུར་བོ་ཀ་བོ་ནོག་ཟེར་ན་ཏེ་ནེ་ང་དང་དག་ས་ཡི་གདགས་གཞི་ཡི་ཀ་བོ་ང་དང་གཟུགས་ཀྱི་ཕུང་པོ་ཁོ་རང་བདེན་མེད་དུ་རྟོགས་ཐུབ་པ་ནོག་མོལ་ལ་ནོག་སྐྱོ་ད། ཏེ་ན་ཙོགས་ལ་ཏེ་ནེ་སྐྱོབ་པ་རིན་པོ་ཆེ་བཀའ་འབུམ་མི་ནང་ངའང་ཨིན་ན་བོ་གསུངས་པ་མཛད་དེ་ཡོད་དེ་ནོག། ཏེ་ནེ་ཀ་བོ་སངས་རྒྱས་སི་ཏེ་ནེ་བདེན་པའི་ང་དང་ཇི་ལྟ་བ་མཁྱེན་པའི་མཁྱེན་པ་དང་ཇི་སྙེད་པ་མཁྱེན་པའི་མཁྱེན་པ་རྒྱུད་ལ་སྐྱེས་ཏེ་ཡོད་མཁན་ནི་ཤེས་རབ་ནང་འབྲེལ་ཡོད་མཁན་ནི་ད་ཏེ་བོ་གསུངས་ས་ན་མཉམ་པོ། ཉན་ཐོས་དང་རང་སངས་རྒྱས་ཀྱིས། ཉོན་མོངས་པ་རགས་པ་སྤངས་ཀྱང་། བག་ཆགས་ཀྱི་མཚམས་སྦྱོར་བའི་ཉོན་མོངས་པ་ལ་ཤེས་བྱའི་སྒྲིབ་པ་ཟད་པ་དེ་མ་སྤངས་ཟེར་ཏེ་གསུངས་པ་མཛད་དེ་འདུག་པ། ད་གསུངས་པ་སང་ནི་ཉན་ཐོས་སི་ཁྱེར་ཏེ་ན་ཏེ་ནེ་ཉོན་མོངས་པའི་སྒྲིབ་པ་སྤང་ཐུབ་པ་ནོག། ཨིན་ནའང་ཤེས་སྒྲིབ་སྤང་ཐུབ་པ་མ་ནོག། གསུངས་པ་སང་ནི་ཨི་ཏེ་ནེ་ང་དང་གང་ཟག་གི་བདག་དང་ཆོས་ཀྱི་བདག་ཟེར་མཁན་པོའི་ནང་ང་ཏེ་ནེ་ཉོན་སྒྲིབ་ནང་ཤེས་སྒྲིབ་པ་འབྲེལ་ཡོད་དེ་ནོག་ཡ་ལེ། གསུངས་པ་སང་ནི་གང་ཟག་གི་བདག་པོ་ཁྱེར་ཏེ་ན་ཁོས་སྤང་ཐུབ་པ་ཡོད་ན། གང་ཟག་གི་བདག་ཟེར་མཁན་པོ་མེད་མཁན་པོ་ཁོ་ཧ་གོ་ཐུབ་པ་ཡོད་ན། ཏེ་ནེ་ཉོན་མོངས་པའི་སྒྲིབ་པ་བོ་ཁོས་མེད་མཁན་ཅོ་ཐུབ་པ་ཀྱང་། ཨིན་ནའང་ཆོས་ཀྱི་བདག་འཛིན་པོ་ཁོའི་ནང་མེད་མཁན་ཆ་ཐུབ་པ་མེད་པ་སང་ན་ཏེ་ནེ་ཤེས་བྱའི་སྒྲིབ་པ་བོ་ཁོའི་ནང་ཡོད་དེ་ནོག། ཏེ་གསུངས་པ་སང་ཤེས་བྱའི་སྒྲིབ་པ་ཟད་པ་དེ་མ་སྤངས་པ་ཡིན་ཟེར་ཏེ་ད་ཆོས་ཀྱི་བདག་མེད་དུ་ངོ་མ་ཁོ་རང་རྟོགས་ཐུབ་པ་མེད་ཀྱག་ཧ་ལ་ལེ། གང་ཟག་བདག་མེད་རྟོགས་ཐུབ་པ་ནོག། ཨིན་ན་ཡང་གང་ཟག་གི་བདག་མེད་པོ་ཕུང་པོ་ཁོ་རང་ཁྱེར་ཏེ་ན་ཆོས་སི་ཆ་ཞིག་ཨིན་མཁན་པོ་ཏེ་བོའི་ཟུར་ཅིག་ཨིན་མཁན་པོ་བཞག་སེ་འོ་ད་ཏེ་བོ་རྟོགས་ཐུབ་པ་ཀྱག་ཞུ་ད་ལ་ཕུང་པོ་བདེན་མེད་དུ་རྟོགས་ཐུབ་པ་ཀྱག། གསུངས་པ་སང་ནི་ད་རྟོག་པ་སྤངས་ཀྱང་སྣང་སྟོང་ཟུང་དུ་མ་ཆུད་པས། སྟོང་པ་ཕྱོགས་གཅིག་གམ་ཉི་ཚེ་བ་ཡིན་ཏེ། ཇི་ལྟ་བར་མཁྱེན། གསུངས་པ་སང་ནི་ད་ཏེ་བས་ན་ཏེ་བས་ནོག་ཀ་བོ་ཁྱེར་ཏེ་ང་དང་ཉོན་མོངས་པ་ནང་འབྲེལ་ཡོད་པའི་རྣམ་རྟོག་རགས་པ་ཚང་མ་མེད་མཁན་ཅོ་ཚར་ཨིན་ནོག། ཨིན་ནའང་བག་ཆགས་ནང་འབྲེལ་ཡོད་མཁན་ནི་ཕྲ་བ་ཚང་མ་སྤང་མ་ཐུབ་མཁན་ཨིན་ནོག། གསུངས་པ་སང་ནི་ཉོན་མོངས་པ་ནང་འབྲེལ་ཡོད་མཁན་ནི་རྣམ་རྟོག་རགས་པ་ཚང་མ་སྤང་ཚར་མཁན་པོ་བཞག་སྟེ། ཏེ་ནེ་སྟོང་པ་ཁོ་རའི་ནང་ནེ་ཕྱོགས་གཅིག་ཙོགས་ཤིག་རྟོགས་ཏེ་ནོག། ཏེ་བོ་ཉི་ཚེ་བ་ཨིན་ནོག་མོལ་ལ་ནོག། སྟོང་ཉིད་ཉི་ཚེ་བ། སྐྱོ་ད། ད་ཉན་ཐོས་དགྲ་བཅོམ་མེ་ཏེ་ནེ་དགྲ་བཅོམ་ཐོབ་མཁན་པོ་དོན་དག་ཏེ་བོ་ནོག། ཏེ་བོ་ཐོབ་མཁན་ནི་འབྲས་བུ་དགྲ་བཅོམ་ཐོབ་མཁན་པོ་དགྲ་བཅོམ་ངོ་མ་བོ་མེན་མོལ་ལ་ནོག། ཏེ་གསུངས་པ་སང་ནི་དོན་དག་མདོར་བསྡུས་ཏེ་ཉན་ཐོས་པས་ཏེ་ན་རང་ངི་ཀ་བོ་ཁྱེར་ཏེ་ན་ཕུང་པོ་མ་གྲུབ་པ་རྟོགས་ཅེས་ཙམ་ཞིག་མེན་ནེ་ཕུང་པོ་དེ་ལས་གཞན་དུ་གྱུར་པའི་ཆོས་གཞན་ཐམས་ཅད་རང་བཞིན་མ་གྲུབ་པ་རྟོགས་ཐུབ་པ་མེན་ནོག། ཏེ་སྐྱོད་པ་སང་ནི་ཉན་རང་ཆོས་ཀྱི་བདག་མེད་རྟོགས་ཐུབ་པ་མེན་ནོག་ཟེར་ཏེ་ཆོས་ཀྱི་བདག་མེད་རྟོགས་ནའང་ཟུར་ཅིག་མེན་ནེ་ཆོས་ཀྱི་བདག་མེད་ཆ་ཚང་རྟོགས་ཐུབ་སེ་མེན་ནོག་ཟེར་ཏེ་ད་ཏེ་བོ་མཉམ་པོ་ཞུ་ཅེས་ཨིན་ཡ་ལེ། ཏེ་ནེ་ཨི་ནང་འབྲེལ་ཏེ་དྲི་བ་མང་པོ་ཡོང་ཅེས་ནོག། བགྲོ་གླེང་ཡང་མང་པོ་ཆ་ཅེས་ནོག་བསམ་མ་རག། ཏེ་གསུངས་པ་སུ་ག་ལ་ཐུགས་ཁོམ་ས་ཡོད་ན་ཏེ་ནེ་ཏེ་ནང་འབྲེལ་ཏེ་ཉེ་ཞ་བོ་ནེ་གསལ་བཤད་མཛད་ཅེས་ཅན་ཨིན་འགྲོ། རང་རང་དགོངས་ཚུལ་ཨིན་འགྲོ། རང་རང་ཏེ་ནེ་དཔེ་ཆ་ནང་ཁུངས་དྲངས་སེ་ལུང་དྲངས་སེ་ཅི་ཞིག་གསུང་བ་མཛད་ཅེས་ཡོད་ན་ཏེ་ནེ་ཉེ་ཞ་ཚང་མས་གསུང་ཐུབ་ན་མ་ཏེ་ནེ་ཏེ་བོ་ལ་ང་དད་པ་ནང་དགའ་མོ་ཚོར་ཅེས་རག། ཚང་མ་ལ་འཇུ་ལེ། ཐུགས་རྗེ་ཆེ།